ଶ୍ରୀକୃଷ୍ଣ ବୋଲନ୍ତି, ଶୁଣରେ ସହି, ଗୋପପୁରେ ଅଷ୍ଟଦୂତୀ ଅଛନ୍ତି ରହି। ତୋର ଅଷ୍ଟଦୂତୀ ନାମ ବୁଝାଇଲେ ଧନ। ଆଚ୍ଛା। ତେବେ ହେବ ପ୍ରତିଯୁକ୍ତି ଅଷ୍ଟଦୂତୀ। ଆସିଅଛ କେଉଁ ଦୂତୀ? ଦୂତୀ ଗୋ, ଗୋପପୁରେ ଗୁଟେ ନେଇ, ଦୁଇଟା ନେଇ ଧନ, ଆଠ ଆଠ ଜଣ ଦୂତୀ ଅଛନ୍। ଆଚ୍ଛା। ଆଠଟା ଦୂତୀ ମାନଙ୍କର ନାଁ କେ କହବ? ସେମାନେ କାଣା ସେବା କରସନ୍ ଯେ ସେ କଥା କହବ? ତାଙ୍କର ମଧ୍ୟରୁ କେନ୍ ଦୂତୀ ଆସିଛ କୃଷ୍ଣଙ୍କର ପାଖକେ, ତମର ନାଁ କହେବ। ପୁଣି ଆଉ ଗୋଟେ କଥା ସଖା। ହଁ, ହଁ। ଆଗୋ କେଉଁ ମାସ କେଉଁ ବାରଟି ପୁଣ, କେଉଁ ତିଥି ଥିଲା କହ ବହନ। ଆଗୋ କେଉଁ ନକ୍ଷତ୍ରଟି ଥିଲା, ଆହା ସଭା ମଧ୍ୟେ ତୁଇ ବୁଝାଇ ଭଲା ଗୋ, ପଣ୍ଡିତେ ଶୁଣିବେ ଜନ। ଏ କଥା କହ ବହନ ଦୂତୀ ସହି, ନହେଲେ ଯାଅ ସଦନ। ବାବୁ ସଖା, କେନ୍ ଦୂତୀ ଆସିଛନ୍ ତ ସେମାନେ କହେବେ ରେ ବାବୁ। କହେବେ, କହେବେ। ଆର୍ ଗୁଟେ କଥା। କ୍ୟା କଥା? କେନ୍ ମାସ ଥିଲା? ଥିଲା। କେନ୍ ବାର ଥିଲା? ଥିଲା। କେନ୍ ତିଥି ଥିଲା? ହଁ, ହଁ। କେନ୍ ନକ୍ଷତ୍ର ଥିଲା? ଥିଲା। କୃଷ୍ଣ ଡାକିଥିଲେ। ହଁ, ହଁ। ସେ ସମୟରେ ତୁମେ ଯାଇଥିଲ, ଇ କଥା ବି ବୁଝିକରି କହ। କହବାକେ ପଡ଼ବା। ଏନ୍ତା ଲୋକେ କାଁ ବଲସନ୍ ଜାନଲୁ? ଆଗୋ ଇ ମୂର୍ଖର ଆଗରେ ଶୋଭା ପାଏ କି ଗୋ ତାକୁ ଦେଲେ ଗୁଆ ପାନ। ଅତି ମୂର୍ଖ ଆଗେ ପଢ଼ିଲେ କି ହେବ ସାତ ଖଣ୍ଡ ରାମାୟଣ। ଉଲୁକା ବାବୁ ଗୋ, ମୂର୍ଖର ଆଗରେ ଶୋଭା ପାଏ କି ଗୋ ତାକୁ ଦେଲେ ଗୁଆ ପାନ। ପାନ। ଅତି ମୂର୍ଖ ଆଗେ ପଢ଼ିଲେ କି ହେବ ସାତ ଖଣ୍ଡ ରାମାୟଣ। ହଁ, ହଁ। ଇ ଭଏଁସା ଆଗେ ପଢ଼ ପୁରାଣ ଆର୍ ଭଏଁସା ହଲାଏ ଦୋନୋ ଦୋନୋ କାନ। ମତେ ପଚରୁଛେ ଯେ ଗୋପପୁରେ କେତେଟା ଦୂତୀ ଅଛନ୍? ଅଛନ୍। ସେଥିରୁ କାଁ କାଁ ସେବା କରୁଛନ୍? ବାବୁ ସଖା, ଆମକେ ମୂର୍ଖଟା ବୋଇଲେ କେନ୍ତି? ହଏ, ହଏ। ସେମାନେ ବହୁତ ବଡ଼ ଜ୍ଞାନୀ। ଭୁଇଁସ ଭୁଇଁସ ବୋଲୁଛେ। ଆଗୋ ଜ୍ଞାନୀ ସିନା ଜାନେ ଜ୍ଞାନ ମାର୍ଗ କଥା, ମୂର୍ଖ କି ପାରିବ କହି? କହି। ଆଗୋ ପାନ ବା ପୁଡ଼ାକୁ ଘୁଷୁରି ଚବାଏ, କୁକୁର ଖାଏ କି ଦହି? ଦହି। ଆଗୋ ଉଲୁକା ବେଚାରା ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ଉଲୁକା ବେଚାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ଗୁଣ। ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ତମକେ ଗୁ ଖେଇ କୁଆ ବୋଲୁଛେ। କୁଆ ନାଇଁ ସେ, ବାନ୍ଧୁଛେ ରେ ଦେଖିଛୁ। ଇ ଦିନ ବେଲିଆ ଆଜ୍ଞା ଘରେ କେତେ ଟଙ୍କା ଖର୍ଚ୍ଚା ହେଲା। ହେଲା। କାଣା ହେଲା ହେ ବାନ୍ଧୁ ସୋର ପାଏବା? ପାରାୟଣ ଫାରାୟଣ ସବୁ ହେଇଛେ। ହଁ, ହଁ। ହୋଲି ଭିତରେ ଚୁପ୍ ପଡି କରି ଦେଖୁଥିଲା ଏନ୍ତା ଡୋକ୍ ଡୋକ୍। ହେଇ କିଛି। ରାତି 3 ବାଜିଲା କେ ଆମ ଡାହିତି ବସିକରି କେନ୍ତା କରୁଛେ? କେନ୍ତା କରୁଛେ? ଉଲୁକା ପେଚାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ଗୁଣ। ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ହଁ, ହଁ। ରାତି 3 ବଜେ ଯଦି କୁଆ ବାବୁ କାଁ କାଁ କରି ପେନ୍ ଗାଧି ଗଲେ ବି ଏ କୋଇଲି ନି ବନେ, ରୋଡ ତରାର ଗୁଁ ଏକା ଫାଷ୍ଟ ଖାଇବା। ଗୁଁ ଏକା ଫାଷ୍ଟ ଖାଇବା। ମୁଇଁ କୁଆ? ହଁ। ଗୁଁ ଖେଇ କୁଆ ବୋଲୁଛେ। ବାବୁ ସଖା, ଦୂତୀର କଥାକେ ଶୁନଲାକେ ମତେ ଏଡ଼େ ଏଡ଼େ ଛୁଆ ମାନଙ୍କର କଥା ମନେ ପଡ଼ିଗଲା। କେ କଥା ଇଟା? ଛୁଆ କାଣା ଆର୍ ଏଡ଼େ ଏଡ଼େଟାକେ ଶୁନ୍ ଲାଗିଲା। ଡଣ ଆନଲାକେ ଦେଖୁଛ, ଡଣ ଆନଲାକେ ଡଣ ଦେଖତେ ଯାହା ଯେ ମୋବାଇଲ ତି ଫ୍ରି ଫାୟାର ଖେଲୁଛନ୍। ମୋବାଇଲ ହେ ଏଡ଼େ ଛୁଆ ମାନେ ମୋବାଇଲ। ଯେତେବେଲେ ଏଡ଼େ ଏଡ଼େ ଛୁଆ ମାନେ ସ୍କୁଲ କେ ପାଠ ପଢ଼ି ଯାଉଥିଲେ, ହଁ, ହଁ, ହଁ। ମାଷ୍ଟର ଆଜ୍ଞା ମାନେ ଗୋଟେ କାହାଣୀ କହୁଥିଲେ ସଖା। ଏ ବୁଆ, ହେ କାହାଣୀ କିଏ ନି ଜାନେ? ସେ କାହାଣୀ ଗୋଟେ ଚାଣକ୍ୟ ଆଏ। ଗୋଟେ ସହରେ ଥିଲେ ଯେ ବୁଢ଼ା ବୁଢ଼ୀ ଦୁଇଟା। ପିଠା ପଣା। ଏ କାହାଣୀ ନାଇଁ ସେ ସଖା। କାହାଣୀର ନାଁ ହେଲା, ଇଟା ଇଂରାଜୀ କାହାଣୀ। କାହାଣୀର ନାଁ ହେଲା The Lion versus Baby story. The Lion ବୁଆ। ହଏ ଗୋ ବାପା, ଭଗବାନ ଗୁଟେ, ଇ ଲୋକ ଭଲ୍ କରି ଓଡ଼ିଆ ବୁଝି ନାଇଁ ପାରବା। ଯଦି ଇଂଲିଶ ଥି କାହାଣୀ କହବ ବୋଲେ, ହୁଁ କରୁଥିବ ଯେ କେନ୍ ବାଟ ହୁଙ୍କାର ଦେବେ? ତ ଧନ ଗୋ, ଶୁନବ, The Lion versus Rabbit story. ତାର ଓଡ଼ିଆ ଅନୁବାଦ ହେଲା, ଗୁଟେ ସିଂହ ଆର୍ ଗୁଟେ ଠେକୁଆର, ଆଚ୍ଛା, କାହାଣୀ। ଶୁନବ? ତାର ମାନେ ତମେ ସିଂହ ବୋଲ। ଆହା, ତ୍ରୋଷା ସୁରସୀ ସାଦିନ, ଇ ତ୍ରୋଷା ସୁରସୀ ସାଦିନ ଗଲା ପାଣି ଖାଇ, ଗଲା ପାଣି ଖାଇ କି ହୋ, ଗଲା ପାଣି ଖାଇ। ଦେଖ ଦେଖ ବନ ରଜା ସେଠାରେ ଅଛଇ। ସେଠାରେ ଅଛଇ କି ହୋ, ସେଠାରେ ଅଛଇ। ତ୍ରୋଷା ମାନେ ହେଲା ଶୋଷ। ଶୋଷ। ଶଶା ମାନେ ହେଲା ଗୁଟେ ଠେକୁଆ। ଠେକୁଆ। ଅରଣ୍ୟ ମାନେ କୁହାଯାଏସି ଜଙ୍ଗଲ। ଜଙ୍ଗଲ। ପୋଖରୀ ମାନେ ହେଲା ଗୁଟେ ବନ। ହଁ, ହଁ, ହଁ। ଗୁଟେ ଜଙ୍ଗଲ ଭିତରେ ଗୁଟେ ଠେକୁଆକେ ଶୋଷ ଲାଗଲା ସଖା, ଯେ ପାଏନ୍ ପିଇବା ଲାଗି ବନଟେ ଦେଖା ପଡଲା, ସେ ଜାଗାକେ ଯାଉଛେ। ଯାଉଛେ, ଯାଉଛେ। ତ ଠେକୁଆ ନି ଜାନବାର ସଖା ସେନେ ବନ ରଜା, ହଁ, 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 ସିଂହ ଅଛେ। ଅଛେ। ସିଂହ ଯେତେବେଲେ ଠେକୁଆକେ ଦେଖିଦେଲେ ଦୁରିଆନୁ, ହଁ, ହଁ, ହଁ। ଆହା, ଏ ଛୋଟ ଜୀବ ଠେକୁଆଟି ପାଏନ୍ ପିଇବା ଲାଗି ଅଛେ। ଅଛେ, ଅଛେ। ଇ ଯଦି ମତେ ଦେଖିଦେଲେ ପାଏନ୍ କାଣା ପିଇବା, ହେନେ ତାର ହାର୍ଟ ଚୋକ୍ ହେଇକରି ମରିଯିବା। ହଁ, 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 ହଁ। ବଡ଼ ଲୋକର ବଡ଼ ବିଚାର। ବଡ଼ ବିଚାର, ବଡ଼ ବିଚାର। ବନ ରାଜା ବିଚାର କଲେ। ହଁ, ହଁ, ହଁ। ନାଇଁ, ନାଇଁ, ମୁଇଁ ଇ ବଡ଼ ବରଗଛ ତଲେ ଲୁକି ଦେସି। ହଁ, ହଁ। ବୁପୁରା ପାଏନ୍ ପୁନା ଟିକେ ପିଇକରି ଯୋ ବୋଇଲେ। ହଁ, ହଁ। ଆର୍ ସିଂହ କାଣା କଲେ? କାଣା କଲେ? ଇ ଦେଖ ଦେଖ ବନ ରଜା କେଡ଼େ ବୁଦ୍ଧିବନ୍ତ, ବୃକ୍ଷର ଉହାଡ଼େ ଯାଇ ଲୁଚିଲା ତୁରିତ। ଲୁଚିଲା ତୁରିତ କି ହୋ, ଲୁଚିଲା ତୁରିତ, ବୃକ୍ଷର ଉହାଡ଼େ ଯାଇ ଲୁଚିଲା ତୁରିତ। ଭେଲ୍ ଜଙ୍ଗଲ ମାନକେ ଦେଖବ, ତଲେ ସୁଖା ପତର ମାନେ ପଡ଼ିଥିସି। ହଁ, ହଁ, ହଁ। ଭେଲ୍ ମୋର୍ ପାଦର ଶବ୍ଦରେ ସରସାର ଖଡ଼ ଖାଡ଼ କୁରଲୁ କାରଲୁ କଲେ ଭେଲ୍ ଜାନିକରି ଭାଗି ଯିବା ବୋଇଲେ। ବୋଇଲେ। ଆର୍ ସିଂହ କେତେ କଲେ କଲେ ବୋଇଲେ ସଖା। କେନ୍ତା? ଆହା, ଦେଖ ଦେଖ ବନ ରଜା କେଡ଼େ ବୁଦ୍ଧିବନ୍ତ। କେଡ଼େ ବୁଦ୍ଧିବନ୍ତ କି ହୋ, କେଡ଼େ ବୁଦ୍ଧିବନ୍ତ। ଆହା, ଧୀରେ ଧୀରେ ଯାଇ ତଲେ ବସିଲା ତୁରିତ। ଇ ବୃକ୍ଷର ଉହାଡ଼େ ଯାଇ ଲୁଚିଲା ତୁରିତ। କଲେ କଲେ ପାତ୍ ପକେଇ କରି ସିଂହ ଯେତେବେଲେ ଯାଇକରି ବରଗଛ ତଲେ ଲୁକିଦେଲେ ସଖା। ହଁ, ହଁ, ହଁ। ଏନ୍ତା ଠେକୁଆ। ଠେକୁଆ ଟିକେ ଚୁଲଚୁଲିଆ ଟା କି ନି? ଚୁଲଚୁଲିଆ ଏ। କେବେ ବି ଠେକୁଆ ଏବେ ଚାଲବାଟା କେବେ ଦେଖିଛ କେ ସଖା? ଠେକୁଆ ଏନ୍ତା ନି ଚାଲେ। କେନ୍ତା ଉପରେ ଉଡ଼ସି କେଁ? ଫୁଦୁକ ଫୁଦୁକ ଡେଗି ଦେ। ହଁ, ପିଡ଼ିଚିଂ, ପିଡ଼ିଚିଂ, ପିଡ଼ିଚିଂ। ସେ ଠେକୁଆ ବଲ। ଠେକୁଆ ଠିକ ଡେଗି ଡେଗି କରି ବନ୍ଧ ପାଖକେ ଗଲା। ବନ୍ଧ ପାଖକେ ଯାଇକରି ସଖା ପେଟେ ପାଏନ୍ ପିଇଲା। ତୋର ମୁଡ଼ି କଲା। ଇ ପେଟ ଭିତରେ ଗୋଟେ କଣା ଅଛି। କଣା ଅଛି। ପେଟେ ପାଏନ୍ ପିଇବା। ଥୁତୁମାତି ଅମ୍ ଅମ୍ କରି ପିଇଲା। ପେଟ ପୁରତୁନ ପିଇଲା। ପିଇଲା। ଦେଖବ, ଠେକୁଆର ତାର ଥୁତୁନା ତର ତର ମେଛା ଗୁଟେ ଗୁଟେ ଥିସି। ନାଇଁ ଥିବା। ସେନେ ପାଣି ଗୁଟେ ଗୁଟେ ବୁନ୍ଦା ଲାଗିଥିଲା। ହଁ, ହଁ, ହଁ। ସେ ବୁନ୍ଦାକେ ଟିକେ ଝାରି ଝୁରା ହେଲା ସଖା। ହେଲା। ଟିକେ ବାହାକେ ଟିକେ ପିଟି ପୁଟା ଟିକେ ହେଲା। ହଁ, ହଁ, ହଁ। ଆରେ ଏନ୍ତା କରି ବରଗଛ ତଲକେ ଦେଖିକରି କାଁ ବୋଲୁଛେ? କାଁ ବୋଲୁଛେ? ନିରେ ସିଂହ। ମତେ ଦେଖିକରି ଗଛ ତଲେ ଲୁକୁଛୁ କେଁ ବୋଲୁଛେ। ହଁ, ହଁ। ଇ ପାଣି ଖାଇ ଶଶା ଦେଖ ଶିଙ୍ଗକୁ ଝୁଙ୍କିଲା, ଆହା ଶିଙ୍ଗକୁ ଝୁଙ୍କିଲା। ମତେ ଦେଖି ବନ ରଜା ଲୁକି ପଲାଇଲା। ଆରେ ଡରି ପଲାଇଲା କି ହୋ, ଡରି ପଲାଇଲା କି ହୋ, ଡରି ପଲାଇଲା କି ହୋ, ଡରି ପଲାଇଲା କି ହୋ, ଲୁଚି ପଲାଇଲା। ମତେ ଦେଖି ବନ ରଜା ଲୁକି ପଲାଇଲା। ସିଂହ ଦେଖ ଠେକୁଆକେ ଭାବିକରି, ନାଇଁ ଗା, ମୁଇଁ ଟିକେ ବରଗଛ ତଲେ ଲୁକି ଦେସି, ପାଏନ୍ ପୁନା ଟିକେ ପିଇକରି ଯୋ ଠେକୁଆ ବୋଇଲା। କିଏ? ଉଲ୍ଟିଆ ଠେକୁଆ ପାଏନ୍ ପିଇକରି ସିଂହକେ କାଁ ବୋଲୁଛେ? କାଁ ବୋଲୁଛେ? ନିରେ ସିଂହ, ସିଂହ। ମତେ ଦେଖିକରି ବରଗଛ ତଲେ ଲୁକୁଛୁ କାଁ ବୋଲୁଛେ। ଠେକୁଆ ଠେକୁଆ କାହିଁ, ସିଂହ ସିଂହ କାହିଁ, ସିଂହର ଗୁଟେ ଗର୍ଜନ ପାଇଲେ ଜୀବଜନ୍ତୁ ମାନଙ୍କର ଭାଗବାର ବାଟ ନି ମିଲେ। ବାଟ ନି ମିଲେ। ଏନ୍ତା ଭାବରେ ବଚାଓ। ତୋକେ ଆର୍ କେନ୍ ବାଟ ନୁ ବଚାସ? ଗୁଟେ ହେଲେ ଥେବ ବୋଲତେ ଗୋ ଗାଁ ଲୋକ। ମରିଯିବ ବୋଲବାର ବୁଦ୍ଧି ହେ। ସଁକେ ଚାବି। ସିଂହ ନରଦିଆ ସଁକେ ଚାବି ଦେଇଥିଲା ନ। ସିଂହ ସାଙ୍ଗେ ଶଶା ଗୁଟେ କଣ୍ଟି ହେବା ଗୋ। ଆଚ୍ଛା। ହେତି ଲାଗି ଏନ୍ତା କଥା ନାଇଁ କହ, ତମକୁ ଜାଣା ପଚରିଛେ ସେଟା କହ। ଅଷ୍ଟଦୂତୀର ନାଁ କହେବ। କିଏ ଆସିଛ ଯେ କହେବ। ତମର ନାଁ ତ କହେବ, କହେବ କେନ୍ ମାସ, କେନ୍ ତିଥି, କେନ୍ ବାର, କେନ୍ ନକ୍ଷତ୍ର ଥିଲା କୃଷ୍ଣଙ୍କର ପାଖ୍କେ ଆଇବାର ଦିନ ଯେ। ଆର୍ ଯଦି ଏ ବାବୁ, କହିଦେ ଲାଗବେ ବେଲେ ବଣ ଲାଗବେ। ଆଗୋ ବଳବନ୍ତ ଠାର ବଳବନ୍ତ ସିନା ପ୍ରକାଶେ ହି ଯୁଦ୍ଧ କର୍ମ ହେ। ବଳହୀନଟାରେ ଗୋ ବଳ ଦେଖାଇଲେ, ନୁହଇ କେତେକ ଧର୍ମ ଗୋ ସଜନୀ। ନୁହଇ କ୍ଷତ୍ରଙ୍କ ଧର୍ମ। ଆରେ ଇ ତୁ ହେଲେ ନାଗୁଣୀ, ମୁଁ ହେବି ସାପୁଆ। ଗାଡ଼ିରି ମନ୍ତ୍ରରେ କରିବି ଠିଆ। ଠିଆ। ବାଉଁଶର ପେଟି ଗୋଟି କରିବି, ତହିଁରେ ଭରି ତତେ ଗ୍ରାମେ ଗ୍ରାମେ ତତେ। ମତେ ପରେ ନାଙ୍ଗ ସାପ ବନାବେ, ପେଟି ଦି ଭରବେ ଆର୍ ଗାଁ ଗାଁ ବୁଲି ବୁଲି ଖେଲାବେ। ନାଙ୍ଗ ସାପ କେନ୍ତା ଫୁକାର ମାରସି ନି ସେ ପାଏବା। ଟିକେ ଶୁଇଥିଲେ ବଢ଼ିଆ ନ, ଟିକେ ଉଠିଛି। ଧରଲୁ କା? ଧରଲୁ? ଏନ୍ତା ନାଙ୍ଗ ସାପ ଯଦି ଫୁକର ଥିବା, ଏନ୍ତା ଲୁହାର ଖମା ଖମି ଧରି ଦେଇଛୁ। ବୋଇଲେ? ଯେତେ ଚୋଟ ମାରୁଥ, ନଖ ମୁଡ଼ି ଆର୍ ଉତରି ଯାଉଥିବା ବିଷ। ବିଷ ଆର୍ ନାଇଁ କରେ ନା ବୋ। ତୁ ହେଲେ ନାଗୁଣୀ, ମୁଁ ହେବି ସାପୁଆ। ଗାଡ଼ିରି ମନ୍ତ୍ରରେ କରିବି ଠିଆ। ଠିଆ। ବାଉଁଶର ପେଟି ଗୋଟି କରିବି। ହଁ, ହଁ। ତହିଁରେ ତତେ ଭରି ଗ୍ରାମେ ଗ୍ରାମେ ତତେ ବୁଲାନୁ। ଏ ଦେ ଏଡ଼େ ସାପ ନାଇଁ ବନେ, କେନ୍ ବୁଲବୁଲ ମତେ? କେଡ଼େଟା ବନାବୁ ସେ ଗୋ? ତାର ନେତରଟା। ଆର୍ କାଁ ବୋଲି କରି ଡାକ ଦେବ? ଆରୁ ଡାକବାର କଥା କାଣା? ସାପ ଦେଖି ଆସ ବୋଲି ତ ହଜାର ଲୋକ ଆସବେ। ତୁ ହେଲେ ନାଗୁଣୀ, ମୁଁ ହେବି ସାପୁଆ। ଗାଡ଼ିରି ମନ୍ତ୍ରରେ କରିବି ଠିଆ, ବାଉଁଶର ପେଟି ଗୋଟି କରିବି, ତହିଁରେ ତତେ ଭରି ଗ୍ରାମେ ଗ୍ରାମେ ତତେ ବୁଲାଉଣୁଥିବି। ଆରେ ଇ ବଜାଇଣ ନାଗ ଧୁନି ଗୋ ମୋହନ, ହଜି ଯିବା ବୁଦ୍ଧି ଜ୍ଞାନ। ଆଚ୍ଛା, ଇ କଥା କହେଲେ ଆମର ଦୂତୀ ବଲବ। ହଁ, ହଁ, ଇ କଥା କହେଲେ ଆମର ଦୂତୀ ବଲମି। ଠିକ୍ କହିରେ ସେ ନେଇ। ଆଗୋ ଇ ଦୂତୀ କା ବଇଲେ ଆଏ ମୋହନ। ହଁ। ଆଗୋ କହୁଅଛି ଅଷ୍ଟ ଦୂତୀର ନାମ। ନାମ। ଇ ମାଇଆ ରୂପା ଦୂତୀ ଯେ ସ୍ୱରୂପା ଦୂତୀ ଗୋ। ଜ୍ଞାନ ରୂପା ଦୂତୀ ଜ୍ଞାନ ଦିଅନ୍ତି। ଇ ମାଇ ପ୍ରେମ ରୂପା ଦୂତୀ ପ୍ରେମ କରନ୍ତି। କରନ୍ତି। ଆଗୋ ଚମ୍ପକଲତା ଦୂତୀ ଚନ୍ଦନ ଛିଡ଼ା ଦିଅନ୍ତି। ଦିଅନ୍ତି। ଆଗୋ ପୁଷ୍ପଲତା ଦୂତୀ ପୁଷ୍ପ ବିଛାନ୍ତି। ଇ ମା କୃଷ୍ଣ ରୂପା ଦୂତୀ କୃଷ୍ଣ ସାଙ୍ଗେ ଥାନ୍ତି ଗୋ। ଇ ସେବା କରନ୍ତି ରାତ୍ର ଦିନ। ଦିନ। ଆଗୋ ଇ ଲଲିତା ଦୂତୀ ଆସିଛଇ ମୋର ମାଧଇ। ମାଧଇ। ମତେ ଡାକିଲ କି ପାଇଁ? ଏନ୍ତା କରି ଗୋପପୁରେ ପିଲା ଆଠଟା ଦୂତୀ ଥିଲା। ହଁ, ହଁ। ଆଠଟା ଦୂତୀ ଭିତରେ ମୁଇଁ ହେଲି ସ୍ୱୟଂ ଦୂତୀ। ହଁ, ହଁ। ରାଧା କୃଷ୍ଣଙ୍କର ସେବାରେ ମୋର ମତି। ଯେ ଗୁଟେ କଥା ସଖା। କ୍ୟା କଥା? କେନ୍ ମାସ ଥିଲା କି ପଚର? କେନ୍ ମାସ ଥିଲା ଗୋ? କାର୍ତ୍ତିକ ମାସ ଥିଲା। କାର୍ତ୍ତିକ ମାସ ଥିଲା ଗୋ। କାଁ ବାର ଥିଲା? ସୋମବାର ଥିଲା। କେନ୍ ତିଥି ଥିଲା? ସ୍ୱାତୀ ନକ୍ଷତ୍ର ଥିଲା। ଆଉ ତିଥି? ଆରୁ ତମର ଇଟା ତିଥି ମନକେ ବି ପଚରାସି, ପ୍ରତିପଦା ତିଥି ଥିଲା। ବୁଆ, ଇ ଛୁଆ କାଁ ଜାନବା ତାର ତିଥି ଜନମ ହେଲାଟା ହୋ? ତାହେଲେ ସଖା, ଜାନୁ ଯେ ଆମର ଦୂତୀ ହେଲା। ଆମର ଦୂତୀ ନା। ତାହେଲେ ଯ ସଜନୀ ମୋର ମାଇ କାନ ଦେବ ଯ। ମୁଇଁ ବି ଗୁଟେ ଛାଡ଼ମି। ବିଲା, ଯ ସଜନୀ ଯ। ହଁ, ଦି ଲାଇନ ପସି ଲେଟ ବୋଲୁଛି। ମୁଇଁ ବି ଗୁଟେ ପଚରାମି। ଆରେ ଇ ତୋହର କଥା ପଡ଼ିଗଲା ଜଣା ଗୋ ନନ୍ଦର କାହ୍ନା। ଆର୍ ତୋହର କଥା ପଡ଼ିଗଲା ଜଣା ଗୋ ନନ୍ଦର କାହ୍ନା। ଏ ପିଲା, ଇ ପିଲା ଗୋ, ଏ ବାବୁ, ଆରେ ବାବୁ ଗୋ, କିଏ ପିତଲ, କିଏ ସୁନା। ପିଲାକେ ଗୁଟେ କଥା ପଚରାମି। କ୍ୟା କଥା ଗୋ? ମତେ ଯେନ୍ କଥା ନାଇଁ ପଚରସି। ହଏ, ହଏ। କେନ୍ ସୁନା ଆର୍ କେନ୍ ପିତଲ ଯେ କିନେ ଜାନମି ପିଲାକେ। ଇହାଦେ ଜଣା ପଡ଼ିଯିବା, दूध का दूध, ପାନି। ଆଗୋ ଇ ଦୂତୀ କା ବଇଲେ ହେ ନାରାୟଣ। ଆଗୋ ମା ମାତା ପିତା ତୁମ୍ଭ କି କଲେ କର୍ମ? ଆଗୋ କଂସ ବନ୍ଦୀ କରି କିମ୍ପା ରଖିଲା? କେଉଁ ମାସ ଥିଲା ନନ୍ଦର ବଲା ଗୋ, କହିଦିଅ ଭଗବାନ। ଆଗୋ ଏ ଜଗତର କରତା ଏ ଅନ୍ୟାୟ କଥା। ଆଉ ଶୁଣିବାକୁ ମୋର ମନ ପାପ ଧନ, ଲେଖେ ବି ବିଶ୍ୱର ହୀନ। ବାବୁ ଗୋ। ହଁ, ହଁ। ତମେ ତ ହେଲେ ନାଇଁ ହେଲେ ରଜାଘର ପିଲାଟି। ତମର ମା ବାପା କେଁ ପାପ କରିଥିଲେ ଯେ ତମର ଜନମ ହେଲା ବେଲେ କଂସ ବନ୍ଦୀ କରି ତମକେ ରଖିଥିଲା? ତାର ମା ବୁଆ ଖଣେ ଚୋରଟା ହେବା କେ ବୋଲସି ଗୋ। କି ଜାନୁ କ୍ୟା କଥା ଯେ ଲୋକକେ ହେନ୍ତା ଦଣ୍ଡ ନାଇଁ ଦିଅନ୍। ଯଦି ପୁଲିସ ଆଜ୍ଞା ଯଦି ଧରି ନେଲା ଗୁଟେ ଆମର ଇ କଲି ଯୁଗେ ଯେ ଯଦି ଭୁଲ କାମ କରବା ବେଲେ ପୁଲିସ ଆଜ୍ଞା ମାନେ ନେଇକରି ଥାନା ତି ଭରସନ୍। ଥାନା ତି ଭରସନ୍, ତାକେ ପଚରା ଉଚରା କରସନ୍, ଯେନ୍ଟା ଚଲବା ଆଗେ ପଛେ ଚଲୁଥିବା। ଚଲୁଥିବା। ନାଇଁ କେ? ହଁ। ଇ କଂସ କାତିର ଲାଗି ତୁମର ମା ବାପାକେ ବନ୍ଦୀ ଘରେ ରଖା ହେଇଛନ୍। ଥିଲା। କାଁ ଦିନ ଥିଲା? ଥିଲା। କାଁ ବାର ଥିଲା ଯେ, ଆର୍ କାଁ ଦୋଷ କରିଥିଲେ ଯେ ତୁମର ମା ବାପାକେ କଂସ ବନ୍ଦୀ କରି ରଖିଥିଲା? ଆର୍ ବନ୍ଦୀ ଘରେ ତମେ ଜନମ ନେଇଛ। ରଖିଥିଲା ତ ରଖିଥିଲା, ଦ୍ୱାଦଶ ସଂଖ୍ୟାଲି ବାନ୍ଧି କରି ରଖିଥିଲା କେହେନୁ ସେଟା ବି। କାଁଥିର୍ ଲାଗି ରଖିଥିଲା, ଇ କଥା କହ। ସଖା, କାହିଁ କାଞ୍ଚ, କାହିଁ ମଣି, କାହିଁ ଘୋଡ଼ା, ମୁଁ ତ ପଇଡ଼ ପାଣିରେ ବାବୁ। ସେଟା କେନ୍ ପଇଡ଼ ପାନି ବୁଆ? ଏ ରେ ରେ ନିର୍ବୁଦ୍ଧିଆ କରମ ଫଟା, ଜ୍ଞାନ ନାହିଁ କିରେ ଘୁଷୁରି ପେଟା, ଘୁଷୁରି ପେଟରେ ହୋଇଛୁ ଜାତ। ଆରେ ବିଦ୍ୟା ନ ପଢ଼ି ବିଦ୍ୟା କହୁଅଛୁ। ଆରେ ଉଲୁ, ତୁଇ ତ ମଶାଣି ପଦାରେ ଥିଲୁ। ଯେନ୍ କଥା କହିଛେଁ ସେ କଥା କହବାଟା ରାଇଟ। ସଖା, ଯାହା ବି ହଉ, ସ୍ତ୍ରୀ ପାଖେ ପୁରୁଷକେ ହାରବାକେ ଏକା ପଡ଼ସି। ଟୁକେଲ ଲୋକେ ନାଇଁ ପାରୋ ଗୋ ବୁଆ। ବାବୁ, ସେଥିର୍ ଲାଗି ଭୀମ ଭୋଇ ହେଲେ ଭଲେ ମାରିଦେବେ, ଭଲ୍ କରି ଥିବୁ ତ ଭଲେ, ଅତି କନ୍ଦାବୁ ବେଲେ ଖାଇବା ଦେବି, ମୂଷା ମରା ଖଣେ ଦେଇଦେବେ। ସେଥିର୍ ଲାଗି ଗୁଟେ ପଦ କହିଲେ ବାବୁ, ନଈକୁ ବିଶ୍ୱାସ ନାହିଁ, ନାରୀକୁ ବି ନାହିଁ। ନାହିଁ। ନଖ ଶିଙ୍ଗ ଥିବା ପ୍ରାଣୀ ଏବଂ ନିଆଁକୁ ଭରସା ନାହିଁ। ଖାଲି ପାଞ୍ଚଟା ନ, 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 ପ୍ରଥମ ଅକ୍ଷର ଜିନିଷଟା ହଁ, ହଁ। କ୍ଷତିକାରକ ରେ ବାବୁ। ଆଚ୍ଛା, ଆଚ୍ଛା। ସେଥିର୍ ଲାଗି କହିଦେଲେ ଯିବି, ପଚରାବ ଯ। ବୁଢ଼ା ବୁଢ଼ୀ ହେଇକରି ମରି ଯାଇକରି ଡୁମା ଆନଲେ ଯାଇକରି ହୁଏ ଗା ଖଟଲା ବୋଲସନ୍। ଯେ ସଜନୀ ଗୋ, ଇ କଥା କହିଲେ ମୋର ମାଇ କେନ୍ ଦେବ? ହଁ ଗୋ ବାବୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, ପଚାରିଲ ମାତା ପିତାଙ୍କ ରୀତି। ଆଚ୍ଛା। ଆଦିତ୍ୟ କଶ୍ୟପ ଗଙ୍ଗା କୂଳରେ ତପସ୍ୟାରେ ରତ ଥିଲେ ଭଲରେ ଗୋ, ଗୋମାତା ଆସି ମିଳିଲା। ଆଚ୍ଛା। ଆଗୋ ତପସ୍ୱୀଙ୍କ କୁଶ ଗୋ ଭକ୍ଷଣ କରନ୍ତେ। କୋପ କଲେ ଦୁଇ ଜଣ ଦୂତୀକେ ଲୋ, ଗାବଙ୍କୁ କଲେ ବନ୍ଧନ। ଦୂତୀ ଗୋ, ଇଟା ହେଲା ସତ୍ୟ ଯୁଗର କଥା ଗୋ ଧନ। କାଣା ହେଇଥିଲେ ଜାଣିଛ? ହେଇଛେ। ମା ଥିଲେ ଆଦିତି, ହଁ, ହଁ। ବାପା ଥିଲେ କଶ୍ୟପ। କଶ୍ୟପ। ସେମାନେ କାଣା କରୁଥିଲେ? କାଣା କରୁଥିଲେ? ନା, ନଦୀର ନାଁ ହେଲା ସମୁଦି ନଦୀ। ଆଚ୍ଛା, ଆଚ୍ଛା। ସମୁଦି ନଦୀ ତଟକେ ଯାଇକରି ହଁ। ପୁଷ୍କର ବିଡ଼ା କାଟି କାଟି କରି, କାଟି କାଟି କରି ଶୁଖେଇ ଦେଇଛନ୍। ହଁ, ହଁ। ଆଉ ଋଷିମୁନି ମାନଙ୍କର କାମ ହେଲା ସେମାନେ ତପସ୍ୟାରେ ବସସନ୍। ବସସନ୍। ତ ତପସ୍ୟାରେ ଯେତେବେଳେ ବସିଛନ୍ ଗୋ ଧନ, ହଁ। କପିଳା ନାମକ ଗୁଟିଏ ଗାଈ ଆସଲା। ଆଚ୍ଛା। ଆଉ ତାଙ୍କର ପୁଷ୍କରକେ ଖାଇ ଦେଇକରି ହଁ। ସେ ଜାଗାରେ ଠିଆ ହେଇଛି। ହଁ, ହଁ। ଆଗୋ ମାଡ଼ ମାରି ଋଷି ବନ୍ଧନ କଲେ। ସୁରଭି ଗାଈ ଯେ ତାହା ଦେଖିଲେ। ଦେଖିଲେ। ଯେତେବେଳେ ଖୁଟା ଗୁଟେରେ ବାନ୍ଧି ଦେଲେ ସେ ଗାଈକେ, ହଁ। ଆଦିତି ଏବଂ କଶ୍ୟପ, ଆଚ୍ଛା। ଆଉ ବାନ୍ଧିକରି ମାଡ଼ ମାରୁଛନ୍। ହଏ ଗୋ, ମୋର୍ କୁଷ୍କରକେ ଖାଇଦେଲୁ ବୋଲେ ପିଟୁଛନ୍ ସେ ଗାଈକେ। ପିଟୁଛନ୍। ସେହି ସମୟରେ କାଣା ହେଲା? କାଣା ହେଇଛେ? 10 ହାତ ଦୂର ଦେଖିଦେଲେ ଯେ ସୁରଭି ଗାଈ ତାଙ୍କର ଝିଅକେ ନନ୍ଦିନୀ ପିଟବାଟା। ହଁ, ହଁ, ହଁ। କପିଳା ଗାଈକେ ଯେତେବେଳେ ମାରବାଟା ଦେଖିଦେଲେ, ଦେଖିଦେଲେ। କ୍ରୋଧରେ ଜର ଜର ହେଇଗଲେ। ହଁ, ହଁ। ଆଗୋ କ୍ରୋଧେ ସୁରଭି ଶାପେ ଦେଇଥିଲେ। ଆଚ୍ଛା। କଂସ ହସ୍ତେ ବନ୍ଦୀ ହେବୁ ବୋଇଲେ। ହଁ, ହଁ। ଆଦିତ୍ୟ କଶ୍ୟପ ଏ ଦୁହେଁ ଜାଣ। ଦ୍ୱାପରେ ଦେବକୀ ବସୁଦେବ ହେଲେ ପୁଣ। ଆଚ୍ଛା। ଆଗୋ ତୋ ଆଗେ ଦେଲି ବୁଝାଇ। ପୂର୍ବ ଶାପ ପାଇଁ ଦଣ୍ଡ ଭୋଗୁଛନ୍ତି। ଗୁପ୍ତ ଭାଗବତ ରହି ଦୂତୀ କାଲୋ ବିଶ୍ୱର ଗୀତେ କହି। ଗାଈର ମା ହେଲେ ସୁରଭି ଗାଈ। ଗାଈ। ସୁରଭି ଗାଈ ଦେଖିଦେଲେ ସେହି ଆଦିତି ଏବଂ କଶ୍ୟପ ହଁ, ହଁ, ହଁ। କପିଳା ଗାଈକୁ ମାଡ଼ ମାରୁଛି। ତାର ଛୁଆକେ ବାନ୍ଧି। କ୍ରୋଧରେ ରାଗରେ ଜର ଜର ହେଇଗଲେ। ହଁ। ଆଉ ଅଭିଶାପଟା ଦେଇଥିଲେ। କ୍ୟା ବୋଲି? ଯେଉଁପରି ମୋର ଝିଅକେ ଗୁଟେ ଖୁଟାରେ ବାନ୍ଧିକରି ମାଡ଼ ମାରୁଛ, ମାଡ଼ ମାରୁଛ। ଦ୍ୱାପର ଯୁଗରେ କଂସ ସେହିପରି ତମକୁ ମାନେ ବାନ୍ଧିକରି ରଖବା। ରଖବା। ଆଉ ବନ୍ଦିଶାଳାରେ ରଖିକରି ଦୁଃଖ କଷଣ ଦେବା। ଦେବା, ଦେବା, ଦେବା। ତ ଆଦିତି ଏବଂ କଶ୍ୟପଙ୍କ କାରଣରୁ, ହଁ, ହଁ। ସେମାନେ ବନ୍ଦୀ ଗୃହରେ ରହିଥିଲେ ଗୋ ଧନ। କେନ୍ତା ବାନ୍ଧି ଦେଇଛନ୍ ଗା ଗର୍ଭବତୀ ମହିଳାକେ। ସଖା, ସେମାନେ ତ ଆମକୁ ନି ଚିହ୍ନଲେ ରେ ବାବୁ। ଚିହ୍ନଲା, ନି ଚିହ୍ନଲା। ଆଉ ଗୁଟେ କଥା ପଚରାମା। ପୁଣି ଫେର୍। ଏବେ ଏନ୍ତା କଥା ଗୁଟେ ପଚରାମି। ହଁ, ହଁ। ତାଙ୍କର ଜ୍ଞାନ ଗୁଚର ହଜି ଯିବା ବାବୁ। ପୁରା ଯେନ୍ତା ବିଘ। ହଁ, ହଁ। କେନ୍ତା ଭାବରେ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, କେବେ ଦିନ ହୋଇଲୁ ରଜବତୀ? ବନ୍ଧ୍ୟା ହୋଇଥିଲୁ ସତ୍ୟ ତ୍ରେତୟା, ରାବଣ କିମ୍ବା ଅନ୍ୟାୟ କଳା ଗୋ ନେଲା ତତେ ଇନ୍ଦ୍ରପୁରୁ। ଆଗୋ ସେ ସମୟ ରଜବତୀ ନ ହୋଇଲ, ଦ୍ୱାପର ଯୁଗରେ ହେଲ ଦୂତିକା ଗୋ, ବୁଝାଇ ମତେ ନ ଦେଲ। ବାବୁ ସଖା, ଶ୍ରୀ ସତ୍ୟ ଯୁଗରେ ଯେତେବେଳେ ସେମାନେ ଜନ୍ମ ହୋଇଥିଲେ ବାବୁ, ହଁ, ହଁ। ରଜବତୀ ନାହିଁ, ବନ୍ଧ୍ୟା ଇ ପାଶେ ଥିଲେ। ଥିଲେ, ରଜବତୀ ଏଖା ନାହିଁ। ହଁ, ହଁ। ପୁଣି ତ୍ରେତୟାରେ ବି ରଜବତୀ ନାହିଁ। ନାହିଁ। ଦ୍ୱାପର ଯୁଗରେ ସେମାନେ ରଜବତୀ ହେଇଥିଲେ। ହଏ, ହଏ। ତ ଯେତେବେଳେ କାଣା ହେଇଥିଲା? କାଣା ହେଇଛେ? ଦୂତୀ ଗୋ, ଲଙ୍କାରୁ ବିଭୀଷଣ ନେଇଥିଲା। ଥିଲା। ଆଗୋ ନନ୍ଦନ ବନରେ ଛାଡ଼ି ହୋଇଲା। ହୋଇଲା। ଯେତେବେଳେ ରାବଣର ଭାଇ ହେଲେ ବିଭୀଷଣ, ହଁ, ହଁ, ହଁ। ନେଇକରି ସେମାନକେ ନନ୍ଦ ଭୁବନରେ ମାନେ ବନରେ ଛାଡ଼ି ଦେଇଥିଲେ। ଛାଡ଼ିଦେଲେ। ସେହି ସମୟରେ ତାଙ୍କର କେତେ ଦୁର୍ଭାଗ୍ୟ ସଖା। ହଁ, ହଁ, ହଁ। ଆଗୋ ଲଙ୍କାରୁ ବିଭୀଷଣ ନେଇଥିଲା। କେନ୍ତା ସେ? ନନ୍ଦନ ବନରେ ଛାଡ଼ି ହୋଇଲା। ହୋଇଲା। ନନ୍ଦନ ବନରୁ ନରକା ହରିଲା। ହଁ, ହଁ। ପୁଣି ନନ୍ଦନ ବନରେ ଯେତେବେଳେ ବିଭୀଷଣ ଛାଡ଼ି ଦେଇକରି ଆଇଥିଲେ ସେମାନକେ, ହଁ, ହଁ, ହଁ। ସେମାନଙ୍କୁ ପୁଣି ନରକାସୁର ହରି ନେଇକରି ରଖିଥିଲେ ସଖା। ଫେର୍ ଆର୍ ଥରେ। ଆଗୋ ନରକାକୁ ବୋଧି ଆଣିଲି ରେ ସହି। ସହି। କାହାକୁ ନ ଦେଲ ଦେହ ଦୂତିକେ ଗୋ, କେବେ ରଜବତୀ କହ। ଦୂତୀ ଗୋ, ଆଗୋ କେଉଁ ମାସ କେଉଁ ବାରଟି ପୁଣ? ସଖା, କେନ୍ ମାସ ଥିଲା, କେନ୍ ବାର ଥିଲା, ଥିଲା। କେନ୍ ସଖୀକେ ନେଇକରି ଶୁଦ୍ଧସ୍ନାନ କରି ଯାଇଥିଲେ। କରି ଯାଇଥିଲ। ରଜବତୀ ହେଲେ ଶୁଦ୍ଧସ୍ନାନ କରିଗଲେ ବାବୁ। ହଁ, ହଁ, ହଁ। ତ ସଖୀମାନକେ କାହାକେ ନେଇକରି ଯାଇଥିଲେ? ନେଇକରି ଯାଇଥିଲେ। ଆଗୋ କେଉଁ ମାସ କେଉଁ ବାରଟି ପୁଣ? ହଁ। ଆଗୋ କେଉଁ ତିଥି ଥିଲା କହ ବହନ। ଆଚ୍ଛା। ଗୀତା ବିବିସର କହି ଦୂତୀ ସହି, ପୁରାଣ କହିବୁ ତହିଁ। ଦୂତୀ ଗୋ, ତମେ କେନ୍ ଦିନ, କେନ୍ ବାରେ ନକ୍ଷତ୍ରରେ ତୁମେ ରଜବତୀ ହେଇଥିଲ, ତମର ରଜବତୀର କଥା ଟିକେ କହ। କହ। ରଜବତୀ? ହଁ। ତମେ ଯେ ଅଗରବତୀର କଥା କହୁଛ। ଇ ତମେ କେବେ ରଜବତୀ ହେଲ ଯେ କହ ତ? ପୁଣି ପିଲା ଛୁଆ ବି ପାଇଥିବ। ପିଲା ଛୁଆ ତମର କେଡ଼େ କେଡ଼େଟା? ହଁ, ହଁ। କାଁ କାଁ ନାଁ ଦେଇଥିଲ? ସେ ଶିଶୁ ମନ୍ଦିର ଯାଉଛନ୍ କି ନି, ହେ କଥା ବି କହେବ। ହେ କଥା ବି କହେବ। ଇ କଥା କହେଲେ ଆମର ଦୂତୀ ବଲବ। ହଁ, ହଁ। ଆର୍ ନାଇଁ କହେଲେ? ନାଇଁ କହେଲେ କେଚଡ଼ାମିକେ ଦେଖବ। ଆଗୋ ଇଆଡ଼େ ପ୍ରଭାତ, ସାଡ଼େ ପ୍ରଭାତ, ମଝିରେ ପଡ଼ିଲା ସୀସା। ସୀସା। ତୋର ପ୍ରଥମ ଗୁରୁକୁ ଯାଇ ପଚାରି ଆସିବୁ, ବାଘକୁ ଛେକିଛେ ମୂଷା ଗୋ ସଜନୀ, କାଟିଦେବା ଢୋଲିଆ ଖୁସା। ତାହେଲେ ଢଲିଆ ଖସା କାଟବୁ ବଲ। ବାବୁରେ, ଯାହାର ଜାଗାନେ ସେ ବଣିହେଁ। ହଁ, ହଁ। ମୂଷାର ଜାଗାନେ ମୂଷା ବଣିହେଁ, ବାଘର ଜାଗାରେ ବାଘ ବଣିହେଁ। ହଏ, ହଏ। ବାଘ ଦିନେ କାଁ ବଏଲା ମୂଷାକେ ଜାନିଛ? କ୍ୟା ବୋଲୁଛେ? ଏ ତୁଇ ତ ଛୋଟ ଜୀବ ରେ ବାବୁ, ହଁ, ତୋର କାଁ କାମ ହେ ବଏଲା। କ୍ୟା କାମ? ତ ମୂଷା କାଁ ବଏଲା? ହଁ, ହଁ। ମତେ ସାନ୍ ନି ବଲବୁ ବା। ହଏ, ହଏ। ଏନ୍ତା ଗୁଟେ ଦିନ ହେବା ଯେ ମୁଇଁ ତତେ ଜୀବଦାନ ଦେଇ ପାରମି ବଏଲା। ହଁ, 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 ହଁ। କେନ୍ତା କରି ମତେ ତୁଇ ଛୋଟ ଲୋକଟେ ମତେ ଯେ ବରଦାନ ଦେବୁ? ତୁଇ ଗୋଟେ କିଏ? ଅସମ୍ଭବ କଥା କହୁଛୁ ବୋଇଲେ। ହଁ, ହଁ, ହଁ। ଯୋ ଠିକ ଅଛେ, ଦିନ ଗୁଟେ ଆସବା ବୋଇଲେ। ହଁ, ହଁ। ତ ଏନ୍ତା ସଖା ଜାଲ ଗୁଟେ ବିଛେଇ ଦେଇଛେ ଜଣେ। ହଏ, ହଏ। ସେ ଜାଲରେ ଯାଇ ଯାଇକରି ବାଘଟା ଫସି ଯାଇଛେ। ଫସି ଯାଇଛେ। ତ ଜାଲକେ ତ ବାଘ କାଟି ନି ପାରେ ତାର ବଡ଼ ବଡ଼ ଦାଁତେ। ନାଇଁ ପାରେ, ନାଇଁ ପାରେ। ତ ମୂଷା ସେ ଜାଗାକେ ଆଇଲା ରେ, ଇ ଜାଲକେ ଯଦି ମୁଇଁ କାଟଲେ ବାଘ, ତୁଇ ଇନୁ ଯାଇ ପାରବୁ। ବୁଝଲୁ? ନେଲେ ତୋର ତ୍ରାହି ନାଇଁ, ଭଲେ ମୁଇଁ ଅଛେ ବୋଲି ବଞ୍ଚବୁ। ଆଗୋ ଇ ଦୂତିକା ବୋଇଲେ ହେ ନାରାୟଣ, ଆଗୋ ରଜବତୀ ହେଲି ମାଘ ମାସେଣ, ହଁ, ହଁ, ହଁ। ଆଗୋ ଶୁକ୍ଲ ପଞ୍ଚମୀ ଚିତ୍ରା ନକ୍ଷତ୍ରେଣ, ହଁ, ହଁ, ହଁ। ଆଗୋ ଗଙ୍ଗା ଜଲେ ମୁଇଁ କରିଲି ସ୍ନାନ ଗୋ, ତୁମ ସଙ୍ଗେ ବିଦ୍ୟା ଘେନି, ଘେନି। ମା କୁଙ୍କୁମ ହଲଦୀ ସଙ୍ଗତେ ଘେନିନ। ହଁ, ହଁ, ହଁ। ଆର୍ ସ୍ନାନ କରୁଥିଲୁ ବେନି ହୋ ମୋହନ। ବୁଝ ଦେଇ କରି ମନ। ବାବୁ ଗୋ, ଆଗୋ ମହାନିତ୍ୟ କୁଞ୍ଜେ ସେବିଲି ମୁହିଁ। ମୁହିଁ। ମୋ ସାଙ୍ଗେ ଶୃଙ୍ଗାର କଲ କହ୍ନେଇ। ହଁ, ହଁ। ଶୁକ୍ଳ ବୁଧବାର କାର୍ତ୍ତିକ ମାସେ। ଦୁଇ ପୁତ୍ର ଜନ୍ମ ତୁମର ସେ ମା, ଇ ଉଦ୍ଧବ ଯେ ଖଲ୍ୟକାର। ଆଗୋ ପାଣ୍ଡବଙ୍କ ପ୍ରାଣ ରକ୍ଷାର ନିମନ୍ତେ। ନିମନ୍ତେ। ଆରେ ବିବର ଖୋଲି କୁମର ଖଲ୍ୟକାର। ପାଣ୍ଡବେ ହେଲେ ଉଦ୍ଧାର। ବାବୁ ଗୋ, ଚାରି ଖଣ୍ଡ ଶାସ୍ତ୍ର ଏକତ୍ର କରି ଏ ପ୍ରଶ୍ନ ଉତ୍ତର ଅଛି ତିଆରି। ତିଆରି। ଯଦି ତୁମ ମନେ ପରତେ ନାହିଁ, ନାହିଁ। ଆଗୋ ଜ୍ଞାନ ସଞ୍ଚୟନ ଦେଖିବ ଯାଇ। ଯାଇ। ଆଗୋ ପୁଣି ଗୁପ୍ତ ଭାଗବତ। ହଁ, ହଁ। ଆଗୋ ଆବର ରହିଛି ଗଣେଶ ପୁରାଣେ। 93 ପୃଷ୍ଠା 79 ସୂତ। ଲେଖିବି ବିଶ୍ୱର ଗୀତ। ଇ ମୋର୍ ରଜବତୀର କଥା, ଚାରଟା ପୁରାଣର କଥା ଏଇଟା। ଚାରଟା ପୁରାଣର କଥା। ହଁ, ହଁ। ପହଲା ଜ୍ଞାନ ସଞ୍ଚୟନ, ଜ୍ଞାନ ତାପରେ ଗୁପ୍ତ ଭାଗବତ, ଗୁପ୍ତ ଭାଗବତ, ତାପରେ ଗଣେଶ ପୁରାଣ, ଗଣେଶ ପୁରାଣ, ବ୍ରହ୍ମବୈବର୍ତ୍ତ ସାର। ହଁ, ହଁ। ଏହିପରି ଭାବରେ। ଏହିପରି ଭାବରେ ମୋର ରଜବତୀ ଏକା ମୁଇଁ ହେଇଥିଲି ଯେ ବାବୁ ଗୋ। ଦୂତୀ ଗୋ, ହଁ। ତୁମେ ଯାହା କହିଲ ମୁଇଁ କହିଲି ଧନ। ହଁ, ହଁ। ମୁଇଁ କହିଲା କଥା ତୁମେ କହିଲ। କହିଲ। ଏବେ କାଣା ଅଛି ଜାନିଛ? ମାନ ମୋ ବଚନ ଘେନ ଆଗୋ ଦୂତୀ ସହି। ମାନ ମୋ ବଚନ ଘେନ ଆଗୋ ଦୂତୀ ସହି। କେମନ୍ତେ ବଞ୍ଚିବି ମୁହିଁ ଦିଅ ତୁ ବତାଇ ଗୋ ଆଗୋ ଦୂତୀ ସହି। କେମନ୍ତେ ବଞ୍ଚିବି ମୁହିଁ ଦିଅ ତୁ ବତାଇ ଗୋ ଆଗୋ ଦୂତୀ ସହି। ଧୈର୍ଯ୍ୟ ହରାଇଲି ଗୋ, ଧୈର୍ଯ୍ୟ ହରାଇଲି। ତାକୁ ଦେଖି ଦେଲା ବେଲୁ ଧୈର୍ଯ୍ୟ ହରାଇଲି ଗୋ। ଏ ମା, ସମଲା, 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 ସମଲା। କେନ୍ ବାଟ ରେ? କେନ୍ ବାଟ ସମଲା, ସମଲା? ଏ ୟୋ ମା। ଆରେ ବେଡ଼ି, ହେ ପିଲାକେ ସମଲା ବଏଲା କେ ତୁଇ କେଟାକେ ଫାପଡ଼ି ଝାଞ୍ଜି ହଉଛୁ? ମୋର୍ ମଉସା ଯେନ୍ତା କଥା କହୁଛି, ସମଲା, ସମଲା ବଏଲା କେ ମୁଇଁ କିରା ଝିରା ସମି ଗଲା ବୋଲି ମୁଇଁ ଫାପରା ଝାଞ୍ଜରା। ଏ ଗୋ ମା, ହେ ରାଧାକେ ଦେଖଲା ବେଲେ ମୋର୍ ଧୈର୍ଯ୍ୟ ହରାନି ବୋଲିକରି ପିଲା ଯେନ୍ତା ଫୋନ୍ ମାରୁଥିଲା, ପଡ଼ିଗଲା କଙ୍କିର୍ ତି ବେଲେ ମୁଣ୍ଡ କାନ ଫାଟି ଗଲା ବେଲେ ତି ଧରି ଆନିଛୁ, ତୁଇ ଫସବୁ। ହଏ, ମୁଇଁ ଆନିଛେଁ ଦେଖ। ତୋର୍ ସଙ୍ଗେ ତ କେତେବେଲ୍ ନୁ ସକାଲ ନୁ ଯୋଡ଼ି ହେଇଛେ ଆର୍ ମତେ ନିନ୍ଦା କରସି ଦେଖ ତ। ହେ ପିଲାକେ ସମଲା ବେଲା କେ ତୋର୍ ବାପ ଫାପଡ଼ି ଝାଞ୍ଜି। ସେ ଧୈର୍ଯ୍ୟ ରଖିବା ପାଇଁ ଡାକିଅଛି ତୋତେ। ସେ ଧୈର୍ଯ୍ୟ ରଖିବା ପାଇଁ ଗୋ ଡାକିଅଛି ତୋତେ। ରାଧାକୁ ତୁ ଆଣିଦେବୁ, ଆଣ ଯାକି ଚିନ୍ତେ ଗୋ, କହେ ଲିଙ୍ଗହୀନ। କାନ୍ଦି କାନ୍ଦି ତୋ ପାଦରେ, କାନ୍ଦି କାନ୍ଦି ତୋ ପାଦରେ ପଶୁଛି ଶରଣ ଗୋ, କହେ ଲିଙ୍ଗହୀନ। ଯେ ଗୁଟେ କଥା ପିଲା। ସଜନୀ ଗୋ। ମୁଇଁ ତୋର ଗୁଲଗୁଲା ମୁଇଁ ଦେଖି ନି ପାରେ, ମୋର ଧାରା ବୋହି ଯାସି। ଯେନ୍ ମିସ୍ତ୍ରୀ ଯେନ୍ ମନ୍ଦିରଟା ନି ବନେଇଛି ସି, ତାର ଯେନ୍ତା ନାଁ ରହେସି, ଭଲ୍ ମନ୍ଦିରଟେ ବନେଇଛି ବୋ, କେନ୍ ଗାଁ ମିସ୍ତ୍ରୀ ଯେ ବନସନ୍। ସେହିପରି ତମର ବି ନାଁ ପଡ଼ବା ଧନ। ଯ, ମୋର ମାଇକେ ଆନିଦେବ ଯ। ଏ ମା, ବାବୁକେ ତାର ମାଇକେ ଆନିଦେଲେ, ମୋକେ ତାର ସେ କାଲି ମିନି କିଛି ଆନିଦେବୁ। ଘରେ ପଶମି ଗୋ, କାଲି ମିନି ଗୋଟେ ଘରେ ପଶିଥିଲେ ଶୁଭ ଏ। ଗୁଟେ କଥା ପିଲା। ଯ ସଜନୀ। ମୁଇଁ ଯିବାରଟା ଯିମି। ଯେ? କିଛି କିଛି ମତେ ଦବ ବୋଇଲେ। ହଏ ଗୋ, ହେତି ବେଲେ କହିଥିଲେ, ହେତି ବେଲେ ଲକ୍ଷ୍ମୀ ବସ୍ ବସିକରି ଅଧା ଦୂର ଯାଏ। ହଏ ଗୋ, ଆଗେ କାମ ଆର୍ ପଛେ ଦାମ। ଆଗେ କାମ କରମି ଆର୍ ପଛେ। ହଁ, ଆଗେ କାମ କରବ ବୋଇଲେ ତ ତୁମକେ ଦାମ ଦରକାର ନାଇଁ, ମାନେ ଯା। ପରେ, ପରେ, ଆଗ କାମ କରମି ଆର୍ ପଛେ। ନାଇଁ, ତୋକେ ଫକଟ ଆଗ ପଇସା ଦେବେ ନା। ଆଗୋ ଇ ଆହା ମୋର ରତିଆ ପିଲା। ଇ ମା ରାଧାକେ ଆଣିବି, ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଜ ଦେବ ବଲା ରତିଆ ଗୋ। ଆହା ମୋର୍ ଦୂତୀକେ ଶୁଣ, ଆହା ମୋର୍ ଦୂତୀକେ ଶୁଣ, ରାଧାକେ ଆଣିଦେ ମୋର ସଦନ, ମୋର ସଦନ ଗୋ। ଲାଞ୍ଚ ଦେବି ମୁଁ ଅନେକ ଧନ ସଜନୀ ଗୋ। ବାବୁ ଗୋ। ହଁ, ହଁ। ଦେଖ ତ ବନେ ଠକବ। ହଁ, ହଁ। ଇ ମାଇ ହସ୍ତକୁ ରତନ ଚୁଡ଼ି। ଆରୁ ଆଣି ଦେବ ପରଦା ଶାଢ଼ୀ, ପରଦା ଶାଢ଼ୀ ଗୋ। ଫୁଲ ପଡ଼ିଥିବା ଧଡ଼ି, ଧଡ଼ିର ସିଆ ଗୋ। କାନକୁ କର୍ଣ୍ଣ ଫୁଲ। ହେନ୍ତାଟା ଦେବ, ହେନ୍ତାଟା ଦେବ। ଆରୁ ଆନି ଦେମି ସ୍ୟାଣ୍ଡେଲ ଚପଲ, ହିଲ୍ ଚପଲ ଗୋ। ଦୂରୁ ଦେଖୁଥିବ ସଲ ସଲ ସଜନୀ ଗୋ। ନାଇଁ ଜାନା। ଇ ବାର ନାଇଁ। ଧୁତି ଭାଗି ଗଲେ। ଏ ହିଲ୍ ଚପଲ ନା। ହଏ ସଖା, ସେମାନେ ଟିକେ ବୁଠି ଅଛନ୍। ହଏ। ମାନେ ହିଲ୍ ଚପଲ ଗୁଟେ ଆନିଦେମୁ, ହିଲ୍ ଚପଲ ବୋଲେ ବୁଠି ଲୋକ୍ ବି ଡେଙ୍ଗା ହେଇପାରସନ୍। ଡେଙ୍ଗା ହେଇପାରସନ୍। ଏନ୍ତା କରି ଚାଲବେ ହାତକେ। ହିଲ୍ ଚପଲ ଆନିଦେମି ଯେ ସଲ୍ ସଲ୍ ଚାଲବ। ଇ ଗୁଟି ତ ତେଲ ଗୁଟି କେତେ ଦେଖନୁ, ଖରା ଡେଙ୍ଗା ଖରା ହେବା। ରଙ୍ଗୁଛେ ପରେ ଆର୍ 9 ମାସର ପିଲା ରଙ୍ଗୁଛେ ଯେ, ଏନ୍ତା ଡେଙ୍ଗା ଚପଲ ଚାନ୍ଦିବା, କାଦୋ ଚିକଲ ଥି ପରେ ଇଏ ଦେ। ଇଟା ମୁଇଁ କାଏଁ ଯେ ଏନ୍ତେ ଚାଲୁଥିଲି? ଏ ମା, ହେଟା ତ ଭଲ୍ ହେବା, ବିହା ବର୍ତନ ଘର ଯଦି ଗଲୁ ବେଲେ ହିଲ୍ ଚପଲ କେ ଲଗେଇ ଦେବୁ, ଆରୁ ଧୋବ୍ ଜିନ୍ସ ଗୋଟେ ଲଗେଇ ଦେବୁ, ସ୍ପଟିଂ କଣେ ପିନ୍ଧି ଦେବୁ, ଆର୍ ତାର ସଙ୍ଗେ ଏନ୍ତି ଚାଲି ଯାଉଥିବେ ହୁଏ। ହଁ, ତାର ସେ ଗୋଡ଼ ଭାଙ୍ଗଲା ଏନ୍ତି କେରେ କେରେ ନାଇଁ। ଖଣେ ଉଚା ହେବୁ। ଆର୍ ସେନ୍ଦୁର କଜଲ ଡିସ୍କୋ ଫିତା। ଇ ମାଇ, ସେନ୍ଦୁର କଜଲ ଡିସ୍କୋ ଫିତା। ଆରୁ ଆଣି ଦେବ ଗୁଡ଼ର ଲତା, ଗୁଡ଼ର ଲତା ଗୋ। ଆରୁ ଆଣିଦେବ ଗୁଡ଼ର ଲତା ପ୍ରେସର। ହଏ ଗୋ ମା, ଅଲତା ଯେ। ବୁଢ଼ୀ ହେଇକରି ସରି ଯାଏସୁ। କେନ୍ ଦିନେ ଅଲତା ଲଗାବାରଟା ତୋର ମୁଇଁ କେବେ ବି ନାଇଁ ଦେଖବାର୍। ଅଲତା ଟିକେ ବି କେବେ ଲଗନି ଗୋ। ସେ ବେଲେ ମଝେ ପଡୁଛି ନା, ସେ ତ ଦେମି ବୋଲଛି। ହଏ ରେ ବେଡ଼ି, ଆମେ କେତେ ଖେଲେ ଟୁକେଲ ଲୋକର ସାମାନ ଘେନି ଘେନି ବୁଲୁଥିମୁ କହ। ହଁ। କେନ୍ ଦୁକାନକେ ଯିମୁ, ଟିକଲି ଦିଅ, ଛେନା ଦିଅ, ଲିପଷ୍ଟିକ ଦିଅ। ଥିସି ତ କେନ୍ ବେଲେ କେନ୍ କଥା, ପାସରି ବି ହେଇଯିବା। ଗୁଲା ମୁଲା କେତେ? ମୋଟାମୋଟ କେତେ ଟଙ୍କା ନେବ କହ? ଆମେ ଫେନ୍ସି ଦୁକାନକେ ଯାଇ ନି ପାରୁ। ହଏ ରେ, ମୁଇଁ ପିଲା ଛୁଆର ମା କେନ୍ ଦୁକାନ ଛୁଆକେ ଧରମି ଆର୍ ବୁଲୁଥିମି? ହେଟା ଡାଇରେକ୍ଟ ତୋକେ ମେସୋ ଥି। ଅନଲାଇନ। ମୁଇଁ ଗୁଟେ ଅନଲାଇନ କଲେ। ଆଗୋ ଇ ସେନ୍ଦୁର କଜଲ ଡିସ୍କୋ ଫିତା। ଆରୁ ଆଣି ଦେବ ଗୁଡ଼ର ଲତା, ଗୁଡ଼ର ଲତା ଗୋ। ସତେ ଯୁଗେ ଯୁଗେ ଥିବା କଥାର ତିଆ ଗୋ। ସଜନୀ ଗୋ, ତୁମେ ଜାଣା ବୋଇଲେ ସେଟା ଆନିଦେମି ସଜନୀ। ପକ୍କା? ହଁ, ହଁ, ଯୋ ମୋର। ଦେଖ, ଯିବାରଟା ଯିବ, ମାତ୍ର ନାଇଁ ଠକବ, ପିଲା ଦେବ। ହଁ, ହଁ। ଠିକ ଅଛି, ଯ। ଧର, ଇ ମୋବାଇଲ ନିଅ। ଟାଇମ, ଟାଇମ ଦେଖୁଥିଲି। ଦେଖ, ଇ ନଣନ୍ଦର ବୁଦ୍ଧି। ହଁ? କେନ୍ତା ଫିଲ୍ମ ଦେଖୁଛନ୍। ଦେଖ ଗୋ, ଦୁତି ହାନ ଦେବ।